आज आम पढ़ा आम नवम श्रेणी विज्ञान बही एक सुंदर विषय देती परमाणुर गठन चतुर्थ अध्याय स्ट्रक्चर ऑफ द आटम। पिलाने विषय को जीवा पूर्व तुमको कहूँ मौलिक 20 गोटी मन रख हाइड्रोजेन हिलियम लिथियम बेरिलियम ये सब तुमको मन रखा निहात इम्पोर्टाट एवं तार आटमिक नंबर एवं आटमिक मास परमाणु संख्या है एरा सब तुम जिते बड़े पर्यंत मन न रखीच ये विषयटी को बुझा टे कष्टकर हो बुझीपार है पूरा संपूर्ण बुझेदेवी क्लीयर है किंतु चेष्टा कर जे पाखरे खाता पेन धरिकी से नंबर टी सब लेखिक रखी तो एवं मन रख ताहले पूर्व अध्याय आम जानिलु जे कौन जाने पूर्व अध्याय परमाणु द्वारा पदार्थ गठित हुए है भिन्न भिन्न परमाणु द्वारा भिन्न भिन्न पदार्थ सृष्टि हम डाल्टन मत अनुजाई परमाणु हूँ अविभाज्य बुझीला परमाणु को गोटे छोट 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 ताको आउ जोठी कौन विभाज्य करा अलगा करा सी हूँ आमर गोटे परमाणु। ताली 19 शताब्दीर शेष भागरे वैज्ञानिक माने विभिन्न प्रकार परीक्षा करी परमाणु गठन संपर्क में केतेक तथ्य प्रकाश कले। पदार्थर वैद्युतिक प्रकृति को भित्ति करी वैज्ञानिक माने मत देले जे परमाणु क्षुद्रतम कणिका नुहे परमाणु मध्य आहुरी क्षुद्रतर कणिका बा अवपरमाणु कणिका मान रही। ताले वैज्ञानिक माने कौन मत देले कहले परमाणु जे गोटे क्षुद्रतम कणिका नुहे ता भितर आहुरी अच्छी मध्य कौन गोटे अवपरमाणु आउ ताकु बा कह जाए क्षुद्रतम कणिका फल परमाणु आम जानले जे अविभाज्य बुझीला परमाणु को जेते भांगुले सी पुणी से कौन तुम गोटे बड़ पत्थर धरिच है भांगी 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 छोट बालीटे तो रही भांगी पार कि भांगी पारनी तापर जा पे कहूँ संपूर्ण विषय बुझेदे भलरे किसी चिंता करार ना विषयटी को भलरे बुझेदेवी है पूरा संपूर्ण भिडियोटी देख क्लीयर हो पाठ। तापर परमाणु गठन एवं अवपरमाणु कणिका संपर्क में नूतन मतवाद सृष्टि है कौन सृष्टि है अवपरमाणु कणिका एवं अवपरमाणु कणिका गुड़िक सज्जा को नहीं प्रस्ताव दि जाइए केतोटी परमाणु मॉडल विषय आम आलोचना करवा ताले केमिति ताले प्रथम देला पदार्थ चार्जित कणिका पे पदार्थ चार्जित कणिका कौन पे तुम देखि मुंड बाल जो सुखिला थिबा बेले गोटे पानिया आम कौन करिया कुंडे दबा और से ही पानिया को छोट छोट टुकुरा कागज निकट में देखाओ कागज टुकुरा को पानिया को आकर्षण कर तुम निजे देख पेन रछपटे भी कर देख मुंड बाल कौन कर देख पेन टाक नहीं ये कर एवं जो छोट छोट टुकुरा कर कागजर देख से आकर्षण कर आहरी कौन गोटे काच दंड को एक सिल्क कनारे घस और दंडटी को एक फुंका होता बेलून टी को निला सी आकर्षित कर परीक्षार आम जानिले जे दुईटी पदार्थ को परस्पर सहित घसिया द्वारा सेगुड़िक विद्युत चार्जित हेले और आकर्षण करिवार प्रकृति लाभ कले विचार को नहीं वैज्ञानिक माने मत प्रकाश कले जे परमाणु विभाजन करी हेबो एवं परमाणु मध्य चार्जित कणिका मान रही परमाणु मध्य चार्जित कणिका मान रही देखा 1897 मसीह वैज्ञानिक जे टॉमसन प्रस्ताव देले जे विद्युत चार्ज कणिका प्रत्येक परमाणु एक मौलिक कणिका है कहते विद्युत चार्ज कणिका माने यही कणिका को इलेक्ट्रॉन कह जाए बुझीला इलेक्ट्रॉन प्रत्येक कणिकार गोटे इलेक्ट्रॉन निहाती थिबो बिना इलेक्ट्रॉन रे कणिका संभव नुहे बुझीला ताले इलेक्ट्रॉन आविष्कार क्षेत्र में टॉमसन का उल्लेखनीय अवदान थिबा जोगु ताकू इलेक्ट्रॉन रो आविष्कार रूपे विवेचना करा जाए। 1886 ख्रीष्टाब्द वैज्ञानिक ई गोल्डस्टाइन एक परीक्षा द्वारा परमाणु रे युक्त चार्ज रही आविष्कार कले।
प्रथम गला इलेक्ट्रॉन इलेक्ट्रॉन हूँ विद्युत चार्ज तापर इ गोल्डस्टाइन कौन आविष्कार कले गोटे परमाणु मध्य युक्त चार्ज अच्छी यही युक्त चार्ज कणिका नाम है प्रोटोन दिगला पिलाने विद्युत परमाणु भितर आम आविष्कार कल जे गोटे इलेक्ट्रॉन रहा गोटे प्रोटोन रहा इलेक्ट्रॉन हूँ आमर विद्युत चार्ज आ प्रोटोन हूँ आमर युक्त चार्ज बुझीला प्रोटोन चार्ज इलेक्ट्रॉन रो चार्ज सहित समान किंतु विपरीत धर्मी है प्रोटोन वस्तुत्व इलेक्ट्रॉन वस्तुत्व 1837 गुण है प्रोटोन वस्तुत्व जी इलेक्ट्रॉन वस्तुत्वर केते गुण 1837 गुण पारे साधारणतः इलेक्ट्रॉन को एवं इलेक्ट्रॉन को ई माइनस और प्रोटोन को पी प्लस रूपे प्रकाश करा जाए कारण इलेक्ट्रॉन हूँ विद्युत चार्ज और प्रोटोनटा हूँ युक्त चार्ज प्रोटोन वस्तु तुलन इलेक्ट्रॉन वस्तुत्व नगण्य बोली धरा जाए ताले पिलाने पदार्थ आम कौन पढ़िले चार्ज कणिका बर्तमान देखा परमाणु गठन पिलाने पूर्व अध्याय आम डाल्टन को परमाणु तत्व को जानिछे जे परमाणु हूँ अविभाज्य और अभिध्वंसी परवर्ती समय परमाणु मध्य केतोटी मौलिक कणिका इलेक्ट्रॉन और प्रोटोन आविष्कार फल डाल्टन तत्व अविभाज्य परमाणु धारणार अवसान घटिला ताले डाल्टन कहते परमाणु हूँ अविभाज्य तापर जो इलेक्ट्रॉन और प्रोटोन आविष्कृत है तांकर अवसान घटीगला तांकर सरीगला बर्तमान है परमाणु भितर इलेक्ट्रॉन और प्रोटोन मध्य अच्छंती ताहले परमाणु सहित इलेक्ट्रॉन और प्रोटोन गुड़िक किपरि सज्जित होई रहिछंती ताहा जानिबा पाई याकु बुझाइबा पाई अनेक वैज्ञानिक विभिन्न परमाणु मॉडल प्रस्ताव देले वैज्ञानिक जे टॉमसन सर्वप्रथम परमाणु गठन एक मॉडल प्रस्ताव देइथिले कि देइथिले जे टॉमसन ताले तांको परमाणु मॉडल पढ़िया पूर्व तांको विषय किसी जानिदेबा सी होछते ब्रिटिश पदार्थविद फिजिक्सियन जे टॉमसन है इलेक्ट्रॉन आविष्कार संक्रांतीय कार्य 1906 मसीह पदार्थ विज्ञान नोबेल पुरस्कार दि जाइथिला पिलाने नोबेल पुरस्कार होउछि विश्वर बृहत्तम पुरस्कार से कैवेंडिश विज्ञानगार निर्देशक रूपे 35 वर्ष कार्य करथिले तांकर 7 जन सहकारी गवेषक नोबेल पुरस्कार मध्य पाइछंती तांको सहकारी गवेषक 7 जन मध्य पाइछंती ताले तांको परमाणु मॉडल कौन एमिति से नोबेल पुरस्कार पाइले विश्वर सर्वबृहत पुरस्कार पाइले तांको मॉडल एमिति कौन थिला ताले ताकू आमे पढ़िबा टॉमसन को परमाणु मॉडल पिला माने टॉमसन को परमाणु मॉडल अनुसार परमाणुटी युक्तात्मक चार्ज रही एक गोलक सी कहले परमाणु गोटे हूँ युक्तात्मक गोटे गोल रे खाली युक्त चार्ज अच्छी किए कहले टॉमसन कहले ताले देखिबा इलेक्ट्रॉन गुड़िक या भितर बांटी होती है एवं इलेक्ट्रॉन मध्य या भितर कौन है बांटी होती तरभुज सहित टॉमसन को परमाणु मॉडल को तुलना करा जाई पारे तरभुज लाल खाइबा अंशटी परी परमाणु रे युक्तात्मक चार्ज विस्तारित होइथिया बेले तरभुजर मंजी गुड़िक परी परमाणु रे इलेक्ट्रॉन गुड़िक विचलित होता पिला माने तुम तरभुज खाइथिबो टॉमसन कहले तरभुजर जो नाली अंश अच्छी सेरा सब प्रोटोन आ तरभुज नाली अंश भितर जो मंजी अच्छी सी हूँ गोटे गोटे इलेक्ट्रॉन ताले टॉमसन का प्रस्ताव अनुसार परमाणु एक युक्तात्मक चार्ज धारण करिथिबा गोलक एवं एथिरे इलेक्ट्रॉन गुड़िक सबुआड़े दृढ़ भाव संयुक्त होइकी रही थांती एठी हमको चित्र देइछि देखिबा तापरे ताले परमाणु हैला गोटे युक्तात्मक चार्ज और विद्युतात्मक चार्ज समान परिमाण रे थाए तेणु परमाणुटी विद्युत निरपेक्ष से कहते न्यूट्राल जेहेतु युक्तात्मक चार्ज और विद्युतात्मक चार्ज समान परिमाण अच्छी ताले पॉजिटिव नेगेटिव कौन है न्यूट्राल
ବୁଝିଲା। ନିରପେକ୍ଷ ମାତ୍ର ଅନ୍ୟ କେତେକ ବୈଜ୍ଞାନିକଙ୍କ ପରୀକ୍ଷାଲବ୍ଧ ତଥ୍ୟଗୁଡ଼ିକ ଟମସେନଙ୍କ ମଡେଲ ଦ୍ୱାରା ବୁଝେଇବା ସମ୍ଭବ ହେଲା ନାହିଁ। ତେଣୁ ତାଙ୍କର ମଡେଲଟି ବୈଜ୍ଞାନିକମାନଙ୍କ ଦ୍ୱାରା ଗ୍ରହଣ କରାଯାଇପାରିଲା ନାହିଁ। ବୁଝିଲା। ତାହେଲେ ଟମସନ ମଡେଲ ବି ମଧ୍ୟ ଫେଲ୍ ମାରିଲା। ତାପରେ ପିଲାମାନେ ଆସିଲେ ଆମର ରଦରଫୋର୍ଡଙ୍କ ମଡେଲ। ବୁଝିଲା। ତାହେଲେ ରଦରଫୋର୍ଡ କ'ଣ କହିଲେ? ପରମାଣୁ ମଧ୍ୟରେ ଇଲେକ୍ଟ୍ରନ୍ ଗୁଡ଼ିକ କିପରି ସଜେଇ ହୋଇ ରହିଛନ୍ତି ସେ ବିଷୟରେ ଜାଣିବାକୁ ବୈଜ୍ଞାନିକ ଏର୍ନେଷ୍ଟ ରଦରଫୋର୍ଡ ଆଗ୍ରହ ପ୍ରକାଶ କଲେ। ଏଥିପାଇଁ ସେ ଏକ ପରୀକ୍ଷାର ପରିକଳ୍ପନା କଲେ। ଏହି ପରୀକ୍ଷାରେ ଖଣ୍ଡିଏ ଅତି ପତଳା ସୁନାପାତିଆ ଉପରେ ତୀବ୍ର ବେଗରେ ଗତି କରୁଥିବା ଆଲଫା କଣିକାକୁ ନିକ୍ଷେପ କଲେ। ବୁଝିଲା। ଆଲଫା କଣିକା ହେଉଛି ହିଲିୟମ ଆୟନ, ଯାହା 2 ଯୁକ୍ତାତ୍ମକ ଚାର୍ଜ ବହନ କରେ। ପିଲାମାନେ ହିଲିୟମ ହେଲା, ହିଲିୟମର କେତେ? ହିଲିୟମର ହେଉଛି 10, ପରମାଣୁ ସଂଖ୍ୟା ହେଉଛି 10। ଏ 2 ଯୁକ୍ତାତ୍ମକ କାହିଁକି ହେଇଛି ଆଗକୁ ବୁଝେଇବି, ପୁରା ସମ୍ପୂର୍ଣ୍ଣ ଭଲ ଭାବରେ ବୁଝେଇଦେବି ହେଲା। ତାପରେ ଏହାର ବସ୍ତୁତ 4U ହୋଇଥିବାରେ ତୀବ୍ର ବେଗରେ ଗତି କରୁଥିବା ଆଲଫା କଣିକାରେ ଯଥେଷ୍ଟ ପରିମାଣର ଶକ୍ତି ରହିଥାଏ ହେଲା। ହିଲିୟମ ଆଲଫା କଣିକା ରହିଥାଏ, ସେ ଯଥେଷ୍ଟ ପ୍ରକାର ଶକ୍ତି ତା ପାଖରେ ଥାଏ। ଏହି ପରୀକ୍ଷାରୁ ରଦରଫୋର୍ଡ ନିମ୍ନଲିଖିତ ପର୍ଯ୍ୟବେକ୍ଷଣ ପାଇଲେ ଯେ ଅଧିକାଂଶ ଆଲଫା କଣିକା ସୁନାପାତିଆ ମଧ୍ୟ ଦେଇ ସିଧାସଳଖ ଭାବରେ ଗତି କଲା, ଆଉ କିଛି ଆଲଫା କଣିକା ଗତିପଥ ବଙ୍କେଇ ଗଲା। ଦେଖ ପିଲାମାନେ, ସେ କହୁଛନ୍ତି ଏ ଦେଖ, କିଛି ଆଲଫା କଣିକା ପୁରା ସିଧା ଗଲା, ଆଉ କିଛି ଗତିପଥ ବଙ୍କେଇ ଗଲା। ଅଳ୍ପ କିଛି ଆଲଫା କଣିକା ସୁନାପାତିକୁ ଭେଦନ କରି ହେଲା ଯେଉଁ ଦିଗରେ ଯାଇଥିଲା ଠିକ୍ ସେଇ ଦିଗରେ ବିପରୀତ ଫେରିଗଲା। ଦେଖ, ଇଏ ଯାଇଛି ବିପରୀତ ଫେରିଗଲା, ଇଏ ଯାଇଛି ବିପରୀତ ଫେରି ଆସିଛି। ହେଲା ରଦରଫୋର୍ଡଙ୍କ ସୁନାପାତିଆ ପରୀକ୍ଷା। ତାହେଲେ ତାଙ୍କର ମଧ୍ୟ ତ୍ରୁଟି ରହିଛି, ଆଗକୁ ଦେଖିବା। ଆଉ କ'ଣ କହିଲେ ରଦରଫୋର୍ଡ? ଆଲଫା କଣିକା ପରୀକ୍ଷାରୁ ମିଳିଥିବା ଏସବୁ ପର୍ଯ୍ୟବେକ୍ଷଣକୁ ଭିତ୍ତି କରି ରଦରଫୋର୍ଡ ନିମ୍ନଲିଖିତ ସିଦ୍ଧାନ୍ତରେ ଉପନୀତ ହେଲେ ଯେ ସୁନାପାତିଆ ପରମାଣୁ ଭିତରେ ଅଧିକାଂଶ ସ୍ଥାନ ଫମ୍ପା, ଅଧିକାଂଶ ଆଲଫା କଣିକା ସୁନାପାତିଆ ମଧ୍ୟ ଦେଇ ଯାଉଛି, ଖୁବ୍ କମ୍ ସଂଖ୍ୟକ କଣିକା ଗତିପଥରେ ବଙ୍କେଇ ଯାଉଛି, ଯେଉଁଥିରୁ ସୂଚନା ମିଳୁଛି ଯେ ପରମାଣୁର ଯୁକ୍ତାତ୍ମକ ଚାର୍ଜ ଖୁବ୍ କମ୍ ସ୍ଥାନରେ ଦଖଲ କରିଛି। ହେଲେ ସେ କହିଲେ ଯୁକ୍ତାତ୍ମକ ଚାର୍ଜ ଖୁବ୍ କମ୍ ସ୍ଥାନରେ ଦଖଲ କରିଛି। ଅତି ଅଳ୍ପ କେତେକ ଆଲଫା କଣିକା ସିଧା ଆଗକୁ ନ ଯାଇପାରି 180 ଡିଗ୍ରୀ କୋଣରେ ବିକ୍ଷେପିତ ହୋଇ ପଛକୁ ଫେରି ଆସୁଛି। ବୁଝିହେଲା। ଏଥିରୁ ସୂଚନା ମିଳୁଛି ଯେ ସୁନା ପରମାଣୁର ସମସ୍ତ ଯୁକ୍ତାତ୍ମକ ଚାର୍ଜ ଓ ବସ୍ତୁତ କେନ୍ଦ୍ରୀଭୂତ ହୋଇ ପରମାଣୁ ମଧ୍ୟରେ ଖୁବ୍ କମ୍ ସ୍ଥାନ ଅଧିକାର କରିଛି। ତାହେଲେ ରଦରଫୋର୍ଡ ତାଙ୍କ ପରୀକ୍ଷାରୁ ଭିତ୍ତି କରି ଏକ ପରମାଣୁ ମଡେଲର ପ୍ରସ୍ତାବ ଦେଲେ। ତାଙ୍କ ମଡେଲ ଅନୁସାରେ କ'ଣ କହିଲେ? ସେ ପରମାଣୁ ଏକ ଯୁକ୍ତାତ୍ମକ ଚାର୍ଜିତ କେନ୍ଦ୍ର ରହିଛି, ଯାହାକୁ ନ୍ୟୁକ୍ଲିୟସ୍ କୁହାଯାଏ। ସେ କହିଲେ ପରମାଣୁ ଭିତରେ ଗୋଟେ ଯୁକ୍ତାତ୍ମକ ଚାର୍ଜିତ କେନ୍ଦ୍ର ରହିଛି, ତାକୁ ଆମେ ନ୍ୟୁକ୍ଲିୟସ୍ କହିବା। ପରମାଣୁର ପ୍ରାୟ ସମସ୍ତ ବସ୍ତୁତ୍ୱ ଏହି ନ୍ୟୁକ୍ଲିୟସ୍ରେ କେନ୍ଦ୍ରୀଭୂତ ହୋଇ ରହିଛି। ନ୍ୟୁକ୍ଲିୟସ୍ ଚାରିପଟେ ବହୁତ ଫାଙ୍କା ସ୍ଥାନ ରହିଛି। ଇଲେକ୍ଟ୍ରନ୍ ଗୁଡ଼ିକ ନ୍ୟୁକ୍ଲିୟସ୍ ଚାରିପଟେ ଥିବା ଫାଙ୍କା ସ୍ଥାନରେ ନିର୍ଦ୍ଦିଷ୍ଟ କକ୍ଷପଥରେ ବୁଲୁଛନ୍ତି ଓ ପରମାଣୁର ଆକାର ତୁଳନାରେ ନ୍ୟୁକ୍ଲିୟସ୍ ଆକାର ଖୁବ୍ ଛୋଟ। ତାହେଲେ ଭିତରେ ଯଦି ଆମ ନ୍ୟୁକ୍ଲିୟସ୍ ଅଛି ଗୋଟେ ପରମାଣୁ, ତା ଚାରିପଟେ ଇଲେକ୍ଟ୍ରନ୍ ଗୁଡ଼ିକ କ'ଣ ଗୋଟେ ପଥରେ ବୁଲୁଛନ୍ତି ସିଏ କହିଲେ। କିନ୍ତୁ ସିଏ ବି ମଧ୍ୟ କିଛି ତ୍ରୁଟି କରିଦେଲେ। କ'ଣ ତ୍ରୁଟି କରିଦେଲେ? ସେ କହିଲେ ଯେ ଭୁଲ କଲେ ଏତିକି ଯେ ସେ କହିଲେ ବୃତ୍ତାକାର ପଥରେ ଘୁରୁଥିବା ପ୍ରତ୍ୟେକ ବସ୍ତୁତ୍ୱର ତ୍ୱରଣ ସୃଷ୍ଟି ହୋଇଥାଏ। ପରମାଣୁ ମଧ୍ୟରେ ନ୍ୟୁକ୍ଲିୟସ୍ ଚାରିପଟେ ଘୂର୍ଣ୍ଣନ କରୁଥିବା ଇଲେକ୍ଟ୍ରନ୍ ମଧ୍ୟ ତ୍ୱରଣ ଥାଏ। ତେଣୁ ପରମାଣୁ ମଧ୍ୟରେ ଘୂର୍ଣ୍ଣନରତ ଇଲେକ୍ଟ୍ରନ୍ ଏକ ତ୍ୱରାନ୍ୱିତ ଚାର୍ଜିତ କଣିକା। ତ୍ୱରାନ୍ୱିତ ଚାର୍ଜିତ କଣିକାରୁ ଶକ୍ତି ବିକରଣ ହୁଏ। ତେଣୁ ପରମାଣୁ ଭିତରେ ନ୍ୟୁକ୍ଲିୟସ୍ ଚାରିପଟେ ଘୂରି ବୁଲୁଥିବା ଇଲେକ୍ଟ୍ରନ୍ର ଅନବରତ ଶକ୍ତି ବିକିରିତ ହେବା ଆଶା କରାଯିବ। ଏହା ଫଳରେ ଇଲେକ୍ଟ୍ରନ୍ର ଶକ୍ତି ସ୍ତର ଅନବରତ ହ୍ରାସ ପାଇବ। ଏହି କାରଣରୁ ଇଲେକ୍ଟ୍ରନ୍ ବୃତ୍ତାକାର କକ୍ଷପଥରେ ନ ଘୂରି କୁଣ୍ଡାଳିତ ପଥରେ ଘୂରି ଶେଷରେ ନ୍ୟୁକ୍ଲିୟସ୍ରେ ଯାଇ ମିଶିଯିବ। ଏହାଦ୍ୱାରା ଇଲେକ୍ଟ୍ରନ୍ ବର୍ତ୍ତୁଳ ପଥରେ ସ୍ଥାୟୀ ହୋଇପାରିବ ନାହିଁ। ସେ କହିଲେ ଇଲେକ୍ଟ୍ରନ୍ ଗୋଟେ କକ୍ଷପଥରେ ଘୁରୁଛି, ଆଉ ଗୋଟେ କକ୍ଷପଥରେ ତାର କ'ଣ ତାର ଫୋର୍ସ ବଳ କମିଯିବ ଓ ସେ ଯାଇକି ନ୍ୟୁକ୍ଲିୟସ୍ ଭିତରେ ମିଶିଯିବ। ଏହାଦ୍ୱାରା
ବସ୍ତୁକୁ ଆମେ ଯେଉଁ ଅବସ୍ଥାରେ ଦେଖୁଛେ ତାହା ବାସ୍ତବରେ ସେମିତି ରହିବ ନାହିଁ। ମାତ୍ର ଏହା ହୁଏ ନାହିଁ। ଇଲେକ୍ଟ୍ରନ୍ ପରମାଣୁ ମଧ୍ୟରେ କୁଣ୍ଡାଳାୟିତ ପଥରେ ଘୁରି ଘୁରି ନ୍ୟୁକ୍ଲିୟସରେ ମିଶିଯାଏ। ବୁଝିଲା? ଏହା କାହିଁକି ହୁଏ ନାହିଁ ତା ରଦରଫୋର୍ଡଙ୍କ ପରମାଣୁ ମଡେଲ ବୁଝାଇ ପାରିଲା ନାହିଁ। ଏହା ଥିଲା ରଦରଫୋର୍ଡ ମଡେଲଙ୍କ ପରମାଣୁରେ ତ୍ରୁଟି। ତାଙ୍କ ତ୍ରୁଟିକୁ ଦୂର କରିବା ପାଇଁ ଆସିଲେ ବୋର୍ ଆଉ ଏକ ନୂଆ ପରମାଣୁ ମଡେଲ ଉପସ୍ଥାପନା କଲେ। ଏହାକୁ ବୁଝାଇବା ପାଇଁ ସେ କେତୋଟି ସ୍ୱୀକାର ମଧ୍ୟ ପ୍ରକାଶ କଲେ। ତାହେଲେ ବୋର୍ଙ୍କ ପରମାଣୁ ମଡେଲ +2ରେ ମଧ୍ୟ ଆମର +2 ସାଇନ୍ସ ଯେଉଁମାନେ ନେବ ତାଙ୍କର ମଧ୍ୟ ଏଇ କୋଶ୍ଚିନ୍ ପରୀକ୍ଷାରେ ଆସୁଛି, ବୋର୍ଡ଼ ପରୀକ୍ଷାରେ ଆସୁଛି। ତାହେଲେ ବୋର୍ଙ୍କ ପରମାଣୁ ମଡେଲ ରଦରଫୋର୍ଡଙ୍କ ପରମାଣୁ ମଡେଲ ସହିତ ଅନେକ ସାମଞ୍ଜସ୍ୟ ଥିଲା। ତାଙ୍କ ପରମାଣୁ ମଡେଲ ମଧ୍ୟ ସେ କିଛି ଆଣିଥିଲେ। ତାଙ୍କର ମଧ୍ୟ ଠିକ୍ ଥିଲା କିଛି ପରିମାଣରେ, ମାତ୍ର କିଛିଟା ଭୁଲ କରିଦେଇଥିଲେ। ବୋର୍ଙ୍କ ମଡେଲ ଅନୁସାରେ ପରମାଣୁରେ ଏକ ଯୁକ୍ତାତ୍ମକ କେନ୍ଦ୍ରସ୍ଥଳୀ ଥାଏ ଯାହାକୁ ନ୍ୟୁକ୍ଲିୟସ୍ କୁହାଯାଏ। ହେଲା, ଏଇଟା ହେଲା ଆମର ଗୋଟେ ପରମାଣୁ। ସେ କହିଲେ ଭିତରେ ଗୋଟେ ଯୁକ୍ତାତ୍ମକ କେନ୍ଦ୍ରସ୍ଥଳୀ ଅଛି ଯାହାକୁ ଆମେ ନ୍ୟୁକ୍ଲିୟସ୍ କହିବା। ନ୍ୟୁକ୍ଲିୟସ୍ ଚାରିପଟେ ଥିବା ଶୂନ୍ୟ ସ୍ଥାନରେ ଇଲେକ୍ଟ୍ରନ୍ ଗୁଡ଼ିକ କେବଳ କେତେଗୁଡ଼ିଏ ନିର୍ଦ୍ଦିଷ୍ଟ ବର୍ତ୍ତୁଳାକାର କକ୍ଷପଥରେ ନ୍ୟୁକ୍ଲିୟସ୍ ଚାରିପଟେ ଘୂର୍ଣ୍ଣନ କରନ୍ତି। ଆଉ କ'ଣ କହିଲେ? ହେଲା, କହିଲେ ଯେ ତାର ଯେଉଁ ଶୂନ୍ୟ ସ୍ଥାନ ଅଛି ଇଲେକ୍ଟ୍ରନ୍ ଗୁଡ଼ିକ ଗୋଟେ ବର୍ତ୍ତୁଳାକାର କକ୍ଷପଥରେ ଘୂର୍ଣ୍ଣନ କରନ୍ତି। ବୋର୍ ତାଙ୍କ ନୂଆ ପରମାଣୁ ମଡେଲ ସପକ୍ଷରେ କେତୋଟି ସ୍ୱୀକାର ଉପସ୍ଥାପନ କଲେ ଯାହା ରଦରଫୋର୍ଡ ମଡେଲରେ ଥିବା ତ୍ରୁଟିର ସୁଧାରି ପାରିଲା। ତାଙ୍କ ସ୍ୱୀକାର ଗୁଡ଼ିକ ହେଲା ନ୍ୟୁକ୍ଲିୟସ୍ ଚାରିପଟେ କେବଳ କେତେକ ନିର୍ଦ୍ଦିଷ୍ଟ କକ୍ଷପଥରେ ଇଲେକ୍ଟ୍ରନ୍ ଗୁଡ଼ିକ ଘୂର୍ଣ୍ଣନ କରେ। ସେ କହୁଛନ୍ତି ନ୍ୟୁକ୍ଲିୟସ୍ ଚାରିପଟେ ଏ ଯେଉଁ ଇଲେକ୍ଟ୍ରନ୍ ଅଛି ସେ କେବଳ ଗୋଟେ ନିର୍ଦ୍ଦିଷ୍ଟ କକ୍ଷପଥରେ ଘୂର୍ଣ୍ଣନ କରେ। ଏଇଟା ହେଲା ରଦରଫୋର୍ଡଙ୍କଠୁ ସେ ଆଣିଥିଲେ। ନିର୍ଦ୍ଦିଷ୍ଟ କକ୍ଷପଥରେ ଘୁରୁଥିବା ବେଳେ ଇଲେକ୍ଟ୍ରନ୍ ଗୁଡ଼ିକ ଶକ୍ତି ବିକରଣ କରନ୍ତି ନାହିଁ, ତେଣୁ ସେହି କକ୍ଷପଥରେ ବିକିରଣ ବିହୀନ କକ୍ଷ କୁହାଗଲା। ଏଇ ଇଲେକ୍ଟ୍ରନ୍ର ଯେଉଁ କକ୍ଷ ଅଛି ତାକୁ ଆମେ କହିଲେ ବିକିରଣ ବିହୀନ କକ୍ଷ। ତାପରେ ପିଲାମାନେ ଏଇ କକ୍ଷପଥରେ ଥିବା ସେଲ୍ ଗୁଡ଼ିକ ଶକ୍ତି ସ୍ତର କୁହାଯାଏ। ବୁଝିଗଲା? ଏଇ କକ୍ଷପଥରେ ଯେଉଁ ସେଲ୍ ଅଛି ଏଇଟା ହେଲା କେ ସେଲ୍, ଏଲ୍ ସେଲ୍, ଏମ୍ ସେଲ୍, ଏନ୍ ସେଲ୍। ହେଲା, ଚାରିଗୋଟି ଇଏ ହେଲା ଆମର ନ୍ୟୁକ୍ଲିୟସ୍। ଏଇଟା ହେଲା କେ ସେଲ୍, ଏଲ୍ ସେଲ୍, ଏମ୍ ସେଲ୍, ଏନ୍ ସେଲ୍। ବୁଝିଗଲା? ଆକୁ ଆମେ ଏନର୍ଜି ଲେବୁଲ୍ ବା ଶକ୍ତି ସ୍ତର କୁହାଯାଏ। ପିଲାମାନେ ୟାର କାମ ଆଗକୁ ବୁଝେଇ ଦେବି। ହେଲା, ଆମଙ୍କର ଦେଖିବା ଆମେ ତମର କ'ଣ ସହଜ ହେବ? ବୋରୋନ୍। ହେଲା, ବୋରୋନ୍ କେତେ? ପରମାଣୁ ସଂଖ୍ୟା ହେଉଛି ଏହାର 5 ପିଲାମାନେ। ବୁଝିହେଲା? ତାହେଲେ କେ ସେଲ୍ ଧାରଣ କରିବାର କ୍ଷମତା ହେଉଛି 2। ଏମ୍ ସେଲ୍ ଏଇଟା ଆଗକୁ ବୁଝେଇବି, ଏବେ ବୁଝେଇଲେ ତୁମେ ଟିକେ କନଫ୍ୟୁଜ୍ ହେବ। ତୁମକୁ ଆଗକୁ ଭଲରେ ବୁଝେଇଦେବି, କିଛି ବ୍ୟସ୍ତ ହେବନି, ପୁରା କନସେପ୍ଟ କ୍ଲିୟର କରିକି ଛାଡ଼ିଦେବି। ହେଲା, ତାହେଲେ ବୋର୍ଙ୍କ ବିଷୟରେ ପଢ଼ିବା। ବୋର୍ ମଧ୍ୟ ନୋବେଲ ପୁରସ୍କାର ପାଇଛନ୍ତି ପଦାର୍ଥ ବିଜ୍ଞାନରେ। ବୁଝିହେଲା? ଡେନମାର୍କର ସେ। ହେଲା, ସେ କହୁଛନ୍ତି କକ୍ଷପଥରେ ଥିବା ସେଲ୍ ଗୁଡ଼ିକ ନ୍ୟୁକ୍ଲିୟସ୍ରେ ଦ୍ରୁତକ୍ରମେ ଯଥାକ୍ରମେ KLM ଇତ୍ୟାଦି 1, 2, 3, 4 ସଂଖ୍ୟାରେ ସୂଚିତ ହୋଇଛନ୍ତି। ନେକ୍ସଟ କ୍ଲାସ୍ରେ ପିଲାମାନେ ଆମେ ନ୍ୟୁଟ୍ରନ୍ ବିଷୟରେ ପଢ଼ିବା।